ກິດໃນວັນນີ້ ຊຶ່ງກໍຈະມີຂັ້ນຕອນດັ່ງຕໍ່ໄປນີ້. ຂັ້ນຕອນທີໜຶ່ງ ກໍຄົງຈະເປັນການຫາສຳຮັບກັບຂ້າວໃຫ້ກັບຜູ້ວາຍຊົນ ທີ່ຫາພາເຂົ້າເນາະ ນະຄັບ ໃຫ້ກັບຜູ້ວາຍຊົນ ນະຄັບ. ຫຼັງຈາກນັ້ນກໍຈະເປັນການຖ່າຍຮູບຊັກພາບໄວ້ເປັນທີ່ລະລຶກ ກໍຂໍໃຫ້ທາງ ນະຄັບ ລູກຫຼານຈະໄດ້ຖ່າຍຮູບທີ່ໜ້າເມນ ນະຄັບ ໄວ້ເປັນທີ່ລະລຶກ. ເສັດແລ້ວ ຂັ້ນຕອນຕໍ່ໄປກໍຄົງຈະເປັນພິທີລ້າງໜ້າສົບ ນະຄັບ ຫຼືວ່າລົດນ້ຳສົບ ນະຄັບ ໂດຍຈະມີທາງພະຄຸນເຈົ້າໄດ້ຂຶ້ນລ້າງໜ້າສົບກ່ອນ ຫຼັງຈາກນັ້ນກໍຈະຕາມດ້ວຍຍາດໆ ແລ້ວກໍແຂກຜູ້ມີກຽດທີ່ປະສົງຈະລ້າງໜ້າສົບ. ເສັດແລ້ວກໍຈະເຂົ້າສູ່ພິທີທາງພຸດທະສາສະໜາ ສວດມາຕິກາບັງສຸກຸນ ໂດຍວັນນີ້ກໍຈະໄດ້ມີຜູ້ຫຼັກຜູ້ໃຫຍ່ນຳພາພີ່ນ້ອງແຂກຜູ້ມີກຽດ ໄດ້ຮ່ວມທຳພິທີທາງພຸດທະສາສະໜາ ສວດມາຕິກາບັງສຸກຸນ. ຫຼັງຈາກນັ້ນ